ገለ ዲበ ሌኮም ቃድር ሰላመትነ ትብጽሐኩም ሓይሳም ወሓይሳት መተቅብለትና ዮም 1 ጁላይ 2026 ሰዓት 8 ጋብላ ናይለ ሰዓት አኽባር ቀበት ዐድ ወኻርጅ እግል ልትቀደምቱ ከማይዱ በረስ አኽባር እግል አስተብዴ። ወዚር ዑስማን ሳልሕ ተቅሪር ሕቁቅ አደሚ ዲብ ኤሪትርያ ላከስስ ተውዲሕ እግል ሙጅተማዕ ዲፕሎማሲ ሀባ። ንዛም ምህሮ ዐድና እግል አትሓያስ እግል ልትከደም ዲቡ ከም ለአትሐዜ ተሐበራ። ዲብ ሙዴርየት ጸሮና ወካይል ዓፍየት ድገ ወራታቶም እግል ልወቅሎ ጠለብ ቀደማ። ዲብ አኽባር ካርጅ ምን ንትዓደ አፍጋኒስታን ዲብ ፓኪስታን ህጁም ክምሰል ወዴት ተሐበራ። ሕኩመት ስዌስራ ዲብ መትሐፋ ምን ለጸንሐ ናይ ናይጄርያ አሳር ብዙሕ ዲብ ዐዱ ከም በልሰት ሐበራ። ጄሽ ሶማል እበ ወደዩ ህጁም ጣኢራት አንፋር ስሉሕ ሐሽም አልሸባብ ክም ቀተለው ሐበራ። አርእስ አኽባር ታብዑ ጸናሕኩም። ዲብ ተፋሲል አኽባር ግንትዓዴ። ወዚር ዑስማን ሳልሕ ተቃሪር ሕቁቅ በኒ አደም ዲብ ኤሪትርያ ላከስስ መብርሂ እግል ዲፕሎማሲ ሙጅተማዕ ሀባ። ተፋሲል እለ ኸበር መንሱር ዑስማን እግል ተቀድሞ ቱ። ለእት ዮም 1 ጁን ለሀበዩ ሸሬሕ ወዚር ዑስማን፣ ኤሪትርያ እተ ሐልፈ 14 ሰነት ምስል ቤት ጎማት ሕቁቅ ሚን አደም ሙእተመር ዓም ናይ መነዘመት ምጅልስ ቅራን ክምሰልሁመ ክልኦት ገበይ መብጠር ወእስባት እንደ ጸብጠት ክም ሄረረት፣ ምስል ፍንቱይ ሕቁቃት ሚን አደም እንደ ጻበጣ ለገብአ እጅትማዓት ላኪን እጃብየት ሰበት ኢትረከበት ምነ፣ ኤሪትርያ እግል እሊ ለመስል ኢሳፊ አግቡይ ሽቅል እግል ትናቅሽ ጣቀት ወወቅት ዲፕሎማሲ ክም ኢተአበደ አብርሃ። እብ መደጋገም ኤሪትርያ ለአመማ እብ ክጡጥ ረስምየት ፍንቱያም ጀሃት ሲያሰት ናይ መነዘመት ምጅልስ ቅራን ለፈግር እግል ኦሮ ጃንብ ሌጣ ለልትሐደር ተምሳል ኤሪትርያ ዲብ አከዮት ለገብአ አሽቃል ለሸርሐ ወዚር ዑስማን፣ እብ ፍንቱይ ሕቁቅ ሚን አድም ለታብዕ ለልትቀደም ተቃሪር ሓላት ከርስ ኤሪትርያ ለኢለአርኤ ካጢ ፈሀም ለለአትናይት ክምሰልሁመ ፊራሮ ዲብ በራምጅ ዐማር ለለዐንቅፍ ክምቱ አፍሀማ። ለአማን እለ ዲብ እንተ ቤት ጎማት ሕቁቅ ሚን አድም ዲብ መዓወነት ክምሰልሁመ ዲብ ወጠንያይ ጠወሮት መቅደረት አዳም እግል ለአተጅህ ለወጅቡ ሚልዮናት ዶላራት ለልትዋገም አርዛቅ መነዘመት ምጅልስ ቅራን ዲብ መንፈዐት ለአለቡ ወራታት ተአበድዩ ክም ህሌት ህዬ ሳደቀ ቱ። ወዚር ዑስማን ምን እሊ እንደ አትላ፣ ሕኩመት ኤሪትርያ ዲብ እስባት መሳዋት ስያደት ናይ ሕበር ሕሽመት፣ ዲብ ቅደይ ናይ ከርስ ኢመትላዋሽ፣ ክምሰልሁማ ዲብ ናይ አማን መትሰዳዳይ ለተአሰሰት ሸራከት ለባ መባጥር ትሩድ ወመትሰባል እብ ድግማን አከደ። መሻርከት እብ ጀህቶም እሊ ለመስል እጅትማዓት መትበሃሃል ለራትዕ ፈሀም እግል ለህሌ ሴድያይ ሰበት ቱ፣ እብ ትሉሉይ እግል ልትከደም ዲቡ ፋነው። ሐምደኪ መንሱር ዑስማን። ንዛም ምህሮ ዐድና እግል አትሓያስ እብ ለትወቀለት እግል ልሸቀ ዲቡ ከም ለአትሐዘ ተሐበረ። ዝያድ ተፋሲል እለ ኸበር አዜማ ምን አድም ሳልሕ አቡ ሐሪሽ። ከደማት ምህሮ ዐድና በቃዐት ወፍገሪት ለቡ ጀላብ እግል ልግበእ፣ ደረሰ፣ መቅደረት ወፈሀም እግል ለሀሌ እግሎም ለአሰደ ንዛም ምህሮ እብ ለትወቀለት እግል ልትከደም ዲቡ ክምሰል ለአትሐዜ፣ ምን ቅስም መናህጅ አሰይድ አብርሃም ርእሶም ሸርሐ። ለሔሰ ንዛም ምህሮ እግል ልትደመን፣ ተውዜዕ ወመታብዐት ክትበት ወመምርሕ መደርሲን፣ ጌማም ወመራጅዐት አግቡይ አድረሶት ወንዛም መዚን ደረሰ፣ አዳላይ ተእሂል፣ መታብዐት ስዉይ ወጠንያይ እምትሓናት፣ አዳለዮት ሜዛንየት ወቀዋኒን፣ ታያን ሕፍዝ፣ ክምሰልሁመ አትሓያስ ጅንስ ወፍገሪት ምህሮ ምን አግደ ወራታት ቅስም መናህጅ ክምሰልቱ ለሐበረ አሰይድ አብርሃም፣ እለ አሳስያይ አህዳፍ ለትሳወ ወለትፈናተ ጅንስ አብካት ምህሮ እግል ኩሉ መዋጥን አከዶት ለትብል ርእየት ውዛረት ተዕሊም እግል ትትበጻሕ ዶር ክምሰል ለሀለ እግሉ አፍሀመ። ወራታት ለቅስም ዲብ ሰለስ መርሐለት እንደ ከፈልከ እግል ልትገናሕ ክምሰል ቀድር ለአብርሀ አሰይድ አብርሃም፣ ምን ሰነት 1991 አስክ ሰነት 2001 ዲብ ለዐለት መርሐለት አትሓያስ ወሕፍዝ፣ ሕኩመት ኤረትርያ ንዛም ምህሮ መስተዕመረት እብ ወጠንያይ ንዛም ምህሮ ክም ልትበደል ክምሰል ወዴት፣ እሊ እግል ልትዐወት ህዬ አግደ ወራታት ወሕፍዝ ክምሰል ገብአ ወደሐ። ምን ሰነት 2002 አስክ ሰነት 2010 ለትትመደድ ካልአይት መርሐለት ዲበ ህዬ ውራቅ ሕፍዝ እንደ ትዳላ ራጅዖት ንዛም ምህሮ ክምሰል ገብአ፣ ሕኔት ዲብ ጽበጥ ሌጠ ዲብ ፍገሪት ለለአተንክብ ንዛም ምህሮ እንደ ትዳላ ክምሰል ትሸቀ እቡ፣ አግቡይ አድረሶት ምን መደርስ ሌጠ ልብሕቱ ለዐላ አድረሶት ዲብ ደረሰ ለተአሻርክ መርሐለት ክምሰል ተዐዳ፣ ፍገሪት ምህሮ እብ ለሔሰት ለመዝን ትሉሉይ አግቡይ ጌማም እግል ልትከደም እቡ ክምሰል አንበታ፣ እብ ተውሳክመ ሐዲስ አጅናስ ምህሮ ክምሰል ለአተ ክም ገአ አፍሀመ። ምን ሰነት 2011 እስክ ሰነት 2026 ዲበ ህሌት ሳልሰይት መርሐለት ህዬ፣ እብ ወክድ ወክዱ ጌማም ወሕፍዝ ክምሰል ገብአ፣ ሐቆሁመ ንዛም ምህሮ ላለሐይብ መጃላት ሕፍዝ ክምሰል አተላላ ሸርሐ። ቅስም መናህጅ እበ ወድዩ ጌማም፣ ሕዲነ ሰብ መቅደረት መደርሲን ህግየ እም ወተእሂል ለነስአው መደርሲን፣ ሕዲነ ወቅት ምህሮ፣ ሕዲነ አክትበት ወአላት ክምሰልሁመ አብደዮት ወቅት፣ ምነ በቃዐት ምህሮ ዲብ መጋድዕ ካረ ለሀላ ተሐድያት ክምሰልቱ አሰይድ አብርሃም እብ ተውሳክ አከደ። ዲብ ደንጎበ ህዬ ተእሂል መደርሲን፣ አዳለዮት ለተትሐዘ ብንየት ተሕትየት፣ አግሪሕ ዐፍሽ፣ መሻረከት ወአተላላይ አንሳት ዲብ ተዕሊም ደማነት እግል ልርከብ፣ አርሓብ ወአተራድ ምህሮ ከደማት ረውዳት ወምህሮ ፍንቱይ፣ በቃዐት ናይለ ሕምቅ ለአርአው ደረሰ አትሓያስ፣ አትሳናይ ወጠወሮት ናይለ ዲብ ክድመት ለጸንሐ ክትበት ወአተላላይ ምህሮ እግል ልትደመን፣ ክፋል ናይለ ለአትሳዋ ወለትፈናተ ምህሮ ዲብ ክሉ እግል ልትባጻሕ ለትኤተነ በራምጅ ክምሰልቱ አብርሀ። ሹክረን አድም ሳልሕ አቡ ሐሪሽ። ዲብ ብዕድ ኸበር ምን ንትዐዴ ዲብ ሙዴርየት ጸሮና ለሸቁ ወካይል ዓፍየት ድገ ወዱ ለህለው ወራታት ፍገሪት ሰኔት ለሀይብ ሰበት ህለ፣ እብ ለትወቀለ እግል ልትከደም ዲብ ዮም 24 ጁን ዲብለ ገብአ እጅትማዕ ጠለብ ቀደመ። መስኡል መርከዝ ዓፍየት ናይለ ሙዴርየት ነርስ አክሊሉ ዮሃንስ ዲብለ ቀደመዩ ሸርሕ፣ ሕማም መላርየት ሐን መራቀበት እግል ልግባእ፣ በቃዐት ሰብ ምህነት ወመአሰሳት ዓፍየት እግል ትትወቀል ጅሁድ ገብእ ከምሰል ህለ እንዴ ሸርሐ፣ ወካይል ዓፍየት ድገ ሸዐብ ዲብ ነዳፈት ቀነብያት እግል ልሻርክ ዋጅብ ዶሮም እግል ሊደው አትፋቀዳ። ዲብለ እጅትማዕ ሰበብ ወመሻክል ሕማም መላርየት እብለ ከስስ ተውዴሕ ረሒብ ለሀበው ሰብ ምህነት፣ ምስለ ሐልፈ ሰኖታት ዲብ ልትረኤ ዐዶየ ሕማም መላርየት ዮም ዓመት 42 ምእታይት ከምሰል ነቅሰ ሸርሐው። መስኡል ዓፍየት ሙጅተማዕ ሰይድ አድሓኖም መዋእል ወካይል ዓፍየት ድገ ዲብ አብሳር ወዳፍዖት ወመራቀበት እንዴ ረከዘው እግል ልክደሞ አትፋቀዳ። ዲብ ደንጎበ ናይ ዶሉ ሙዲር ሙዴርየት ጸሮነ ሰይድ ሀይለ መንገሻ ወካይል ዓፍየት ድገ ምስል ሙደራእ ደዋይሕ ወልጃን ደገጊት እንዴ ተዓወነው፣ ዲብ ሒን ከረም ምንለ እግል ልጅረ ለቀድር ዐዶየ መላርየት ሐን መራቀበት እግል ልግበእ ነዳፈት ድዋር እግል ልትነዘም እግል ልሽቀው ፋና። ዲብ መዲነት ዐተከሌዛን አጅሀዞት ማይ ደማነት እግል ልርከብ እብ ተውሳክ ሰለስ ዔማት ከምሰል ተሐፈረ መስኡል ዐማር ማይ ዲብለ ሙዴርየት አሰይድ ዮሃንስ ብርሃነ ሸርሐ። ለበርናምጅ እግል ልትመም ቀደም እለ ድራሰት ከምሰል ገብአት እንዴ ሐበረ ህዬ ወራታት መዲድ ቱቦታት ርሒብ ወወሱክ ታንከራት እግል ልሸቀ ለሽቁል እግል ልተላለ ከምሰልቱ አብርሃ። ሙዲር ለሙዴርየት ሌተናል ኮሎኔል የማነ መብራህቶ እብ ተረቱ ሸዐብ ለአርአየ መሰባል እንዴ ሐመዳ፣ እምቡት ለሀላ መሽሮዕ ዲብ ተማሙ እግል ልብጻሕ ዶር እግል ሊደው አትፋቀዳ። ዲብ መትነፍዖት ማይ መሓፈዘት ዶል ኢእንወዴ አግደ ሰበብ መሕገዝ ማይ ከምሰልቱ እንዴ ሸርሐ ህዬ፣ ሸዐብ ዲብ መትነፍዖት ማይ መሓፈዘት ወጂበት እግል ሊደ ትፋና። ስካን እብ ጀህቶም መሕገዝ ማይ ሐል እግል ልርከብ ገብእ ለህለ ወራታት ሐቆለ ሐመዳ፣ ጽቡጥ ለሀለ ስታቲብ እግል ልትዐወት መዳሊቶም አከደው። ዲብ ሙዴርየት ዔለ በርዕድ ስካን እንዴ ትነዘመው ወራታት ርሒብ ዲብ ሕፍዘት ማይ ወትርበት ወዱ ህለው። ለምን ወርሕ ፌብራሪ እንዴ አንበታ እብ ሰብ መቅደረት ሐርስ እንዴ ልትመራሕ ገብእ ለህለ ወራት ግረ ሐረስቶት ካረሮት መዳንን እንዴ ትሻርዐ እተይ እግል ልትወቀል ለአመመ ከምቱ ሙዲረት ለሙዴርየት አሰይደ ዓይሻ ዐሊ ኖር ሸርሐት። መጥመጦርላ ወራታት በርናምጅ ሸትል እግል ልግበእ መዳሊት ጋብእ ክምሰል ህላ እንዴ ሐበረት ህዬ፣ መሻረከት ሙጅተማዕ እብ ዓመት ናይ አንሳት ህዬ እብ ፍንቲት ሐመደት። ሰብ መቅደረት ሐርስ እንጅነር ሰገን ዘካርያስ ወሻብ ሽፋ መሐመድ ዐሊ እብ ጀሀቶም፣ ለዕዉት ወራታት ኬዋ ለዲብ ሕፍዘት ማይ ወትርበት ዲባ ሰብቅ አው ዲብ ሰብቅ ለመጽአ ፈሀም ሙጅተማዕ ለለርኤ ክምሰልቱ ሐበረው። ዲብ ሙዲርየት ማይ ምኔ እብ መጃላት አወለይት ራድኢት ወቴክኖሎጂ ኮምፕዩተር ደርሶ ለጸንሐው 83 ሸባብ ደረሰት ደሐረው። መጥመጦርላ አካዲምያይ ድሩስ ለተሀየበ ተእሂል ክፈል ናይለ መቅደረት ምህነት ሸባብ እግል ትትወቀል እብ ወክድ ወክድ ለልትነዘም ተእሂላት ከምቱ ለሐበረ መስኡል መሕበር ወጠን ሸባብ ወደረሳ ዲብለ ሙዲርየት ሻብ የማነ መድሀኔ፣ ደረሳ 50 አወለይት ራድኢት ዲብ ማይ ምኔ 33 ህዬ ቴክኖሎጂ ኮምፕዩተር ዲብ ዐዲ ናላ ክምሰል ደርሰው ሐበረ። ሙዲር ሙዴርየት ማይ ምኔ ሌተናል ኮሎኔል አብርሃም ሀይሌ ተቀደመየ ናይ መከለሲ ከሊመት፣ ሐዞት ተእሂላት ምህነት ሐቆላ ሸርሐ ሸባብ መጥመጦርላ ናይ አካድምየት ድሩሶም ምህነት እግል ልተዐንደቆ ሰዳይት ዋልዴን እግል ትትወቀል አትፋቀዳ። አስክ እላ ታብዑ ለጸናሕኩም አክባር ቅበት ዐድ ሐዋል መትዓዴት አክባር ካርጅ እግል አቅብለኩም። ዲብ አክባር ካርጅ ምን ንትዓዴ፣ አፍጋኒስታን ዲብ ዮም 1 ጁላይ ዲብ ፓኪስታን ህጁም ክምሰል ወዴት ወሳይል እዕላም ሐበረያ። ፓኪስታን ቀደም አሌላት ዲብ አፍጋኒስታን እበ ወዴቱ ህጁም ጣኢራት ሐድ 200 ነፈር ከም ቀተለው ወጃርሐው ዲብ ልትአመር ዴሽ አፍጋኒስታን በሊስ ክምሰል ለሀይብ ዲቡ ሐዘረ ከዐላ። እብሊ አፍጋኒስታን ዲብ መንጠቀት ብሎቺስታን ለወዴቱ ህጁም ጣኢራት ዲብ አዳም ወሙምተለካት ከሳር ክቡድ ክምሰል ጀራ ለሐበረት ፓኪስታን እብ ተውሳክ ህጁም ክምሰል ወዴ ወደሐት። እብ ሰበብ እሊ ህዬ መትሐዋራር ክልኤላ ደውለት ዲበ ሐርብ እግል ለአተጅህ ክምሰል ቀድር ምስል ለባካት ለቀርቦ ጀሃት ጌመመው። መትሐዋራር ዐስከርየት ቀደም እላ ፍንገ ክልኢሀን ምን ለጀረ ለትኬለመ ከምቱ ለተሐበሮ አው ለልሐብሮ ተቃሪር እብ ሰላም ሐል እግል ርከብ ገብእ ለጸንሐት ምስዳር ዲፕሎማስየት እስክ እለ ፍገሪት ክምሰል ኢትረከበት ምና ለአፍህሞ። ሕኩመት ስዌስራ እንደ ዘመታ ዲብ መትሐፋ ምን ለጸንሐ ናይ ናይጄርያ አሳር ላቱ ብዙሕ ዲብ ናይ ዐድ አስል ክምሰል በልሰቱ ሐበረት። ለአሳር ዲብ 18 ክፈል ዘመን እንደ ዘመታ እስክ ብሪጣንያ ሐቆ ለአታ እንደ ጸንሐ እስክ ስዌስራ ክምሰል ተዐደለት ሐበር። ለወራታት አስተለሞት እት ዮም 30 ጁን ፍንገ ሰብ መዝ ስዌስራ ወናይጄርያ ዲብ መዲነት ሊኮስ ክምሰል ገብአ እሙር ህላ። እሊ ክነ ዲብ እንቱ ስዌስራ ወናይጄርያ ማለን እግል ልራቅበ ለከስስ እትፋቅ ወደያ። ድወል ኡሮባ ዲብ መደት እስትዕማር ላዘምተያሁ አሳር ገዲም ድወል አፍሪቃ ወኤስያ እግል ልብለሳ እንቡታት ክምሰል ህለያ ልትአመር። ናይ ደንጎበ ኸበር። ዴሽ ሶማል እት ዮም 30 ጁን እበ ወደዩ ህጁም ጣኢራት ምን ልውሕደ 35 አንፋር ስሉሕ ሐሽም አሸባብ ክምሰል ቀተለው ተሐበረ። ለዲብ እንክር ግብለት ደውለቱ ለወደዩ ህጁም ዝያድ 20 ክምሰል ተሓከረው ወብዙሕ ሸበከት ለሐሽም እርሃብ ዲብ ሐን መራቀበቱ ክምሰል አታ ዴሽ ሶማል እብ ተውሳክ ሸርሐ። ለዐመልየት ሰነት 2026 ዲብ ስሉሕ ሐሽም ምን ለገብአ ለዐቤት ከሳር ናይ አዳም ወሙምተለካት ለአጅሬት ከምታ ለሸርሐው ቃኢዲን ሶማል ዲብ ለትሐራ ወቅት እግል ተአተላሌ ክምሰል ተአመረው። ለስሉሕ ሐሽም እግል ዝያድ 10 ሰነት አግዳ ፈርሀት አምን ሶማል ጋብእ ክምሰል ህላ ተቃሪር ለአፍህሞ። ሓይሳም ወሓይሳት መተቅብለትና፣ እግለ መታብዐትኩም ዲብ ሐምድ አርእስ አክባር እንደ ደገምኮ እግል እሳረሕ ምንኩም። ወዚር ዑስማን ሳልሕ ተቅሪር ሕቁቅ ዲብ ኤረትርያ ለከስስ ተውዲሕ ሙጅተማዕ ዲፕሎማሲ ሀባ። ንዛም ምህሮ ዐድና እግል አትሓያስ እግል ልትከደም ዲቡ ከም ለአትሐዜ ተሐበረ። ዲብ ሙዴርየት ጸሮና ወካይል ዓፍየት ድገ ወራታቶም እግል ለወቅሎ ጠለብ ቀደማ። አፍጋኒስታን ዲብ ፓኪስታን ህጁም ከም ወዴት ተሐበራ። ሕኩመት ስዌስራ ዲብ መትሐፈ ምን ለጸንሐ ናይ ናይጄርያ አሳር ብዙሕ ዲብ ዐዱ ከም በልሰት ተሐበራ። ዋዴሽ ሶማል እበ ወደዩ ህጁም ጣኢራት አንፋር ስሉሕ ሐሽም አልሸባብ ከም ቀተለው ሐበራ። ግለ መታብዐትኩም ዲብ ሐምድ እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ተመ። ምስል ለተለ በርናምጅነ ምሴት ኬር ወበርከት።